हाय फ्रेंड नमस्कार मुझे पाठ पढ़ी मो बाबा मत पाठ पढ़े देवे तेना समस्या बेसिक पढ़िया पाठ पढ़ने चाकरी करी चाकरी करने गाड़ी चढ़ी तेना समस्या गाड़ी चढ़िया सांग मैंने मन देख पाठ पढ़ मुझे पाठ पढ़ी एटी लेखा अछि समान रंग थिबा आकार तले गार दियो ठीक अछि समान रंग माने जोटा समान हे जिवो सेटा गार जेमती ए रंग समान अछि तले नाली गार दिया हैछि ठीक अछि सेमती या संगरे कोउटा हबो या संगरे नाही नाही या संगरे कोउटा हबो या संगरे नाही नाही या संगरे कोउटा हबो या संगरे एटा हबो गार दियो तळे एटी जेमती गार दिया हैछि हां आ सेटा तळे गार दियो हां या संगरे कोउटा हबो या संगरे नाही या संगरे कोउटा हबो या संगरे नाही नाही या संगरे कोउटा हबो या संगरे एटा हबो गार दियो या संगरे कोउटा हबो या संगरे नाही नाही या संगरे कोउटा हबो या संगरे नाही नाही या संगरे कोउटा हबो या संगरे नाही नाही या संगरे नाही नाही सेपटे चलो एटी कोन लेखा हैछि तळे चित्र रे जे नाहंती ताकू गार देई चिन्ह ठीक अछि ए चित्र को देखो ए चित्र को देखो ए चित्र रे जेते जण अछंती या भीतर किए नाहंती ए भीतरे मा नांती कोठी अछि ए छवि रे ए चित्र रे की अछि ए चित्र भीतर किए एठी नाही ए चित्र भीतरे मा तो नाही मा कोठी अछि मा एठी अछि किए भलो की देखाओ किए सिए गार टाण एठी मा पाखरे गार टाण तापर एपट को जिबा गार टाणी देखाओ शरीर अंग है सब को जगार अंग रहिबो गार टाणी की देखैबो एटा कोठी रहिबो एटा हां एटा कोन एटा हाथ कहुणी हां कोठी एठी गार टाणा हैछि गोटे देखै देइछि एटा कोन ता गुड़ हां गोड़ कोठी गुड़ गार टाण एठी गार टाण हां एटा कोन एटा नख नख गोळर नख ना हातर नख हातर नख गार टाण नख को हां एटा कोन एटा एटा कोन ता कांध कांध कोठी गार टाण एठी गार टाण एटा कोन एटा चख आखी आखी हां आखी को गार टाण हां एटा कोन एटा आंठू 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 को गार टाण वेरी गुड बॉय नेक्स्ट एटी कोन लेखा अछि पापुली छाप दियो ओ आंगुठी चारिपटे गार टाण हां हाथ जोड़ी के रखिबो एमती चारिपटे गार टाण एठू आरंभ करो एठू एमती आरंभ हो एमती जीवो आता छाड़ दो
ପୁଣି ସେପଟକୁ ବୁଲିବ ହେଲା। ଏଇଠି କେଉଁଠି ଅଲଗା ଗୋଲ ବୁଲାଅ ହେଲା। ଛବି ଗୋଟେ ଲାଇନ ରେ ଗୋଟେ ଛବି ଅଛି ଜଣଙ୍କର, କୋଉଟା ଅଲଗା ଅଛି ତା ଦେହରେ ଯେମିତି ଗୋଲ ବୁଲା ହବ ସବୁଥିରେ ଅଛି। ଏଟାର କଣ ନାହିଁ ଗୋଲ ବୁଲା ହେଇଛି? ଏଇଟାର ହଁ କାନ ନାହିଁ। କାନ ତ ଏଇଟାର ବି ନାହିଁ। ଏଟାର ଆଖି ନାହିଁ, ଗୋଟେ ଆଖି ଅଛି। ଏଟା ଆଖି ନାହିଁ, ଗୋଟେ ଆଖି ଅଛି। ସେଥିପାଇଁ ଗୋଲ ବୁଲା ହେଇଛି। ହଁ। ଏ ଲାଇନ ର ସେମିତି କଣ ନାହିଁ ଛବିରେ? କଣ ନାହିଁ? କୋଉଟାର କଣ ହେଇଛି? ଏଇଟା ନାକ ନାହିଁ, ହୁଁ ଆଉ ସବୁଟାର ନାକ ଅଛି। ତାହେଲେ ସେଇଟାରେ ଗୋଲ ବୁଲାଅ। ତଳ ଲାଇନ ରେ କଣ ହେଇଛି କୁହ? ଗୋଟେରେ ଗୋଲ ବୁଲାଅ ଯାହାର ନାକ ନାହିଁ। ଆଁ? ନାକ କାହାର ନାହିଁ? ଏଇରା ଗୋଲ ବୁଲାଅ। ହଁ ତାପରେ ତଳ ଲାଇନ ର କଣ ନାହିଁ? ଏ ମୁହଁ ନାହିଁ। ହଁ ପାଟି ନାହିଁ। ପାଟି ନାହିଁ। ଗୋଲ ବୁଲାଅ। ବାସ୍ ତଳ ଲାଇନ ର କଣ ନାହିଁ? ସବୁ ତାଙ୍କର କାନ ଅଛି, ୟାର କାନ ନାହିଁ। ଗୋଲ ବୁଲାଅ। ଭେରି ଆମେ ଗୁଡ। ବୁନି ରିଚିଲେ ସବୁ করতে হবে। କଣ? ଆନେ ও মুড়ে যে ও ୟା গাছে ମୁହଁରେ ଯାହା ଯାହା ନାହିଁ। ও মুড়ে যা যা ସେ ପୁଅ নাই ନା ଝିଅ? ঝিও। ଝିଅ ପିଲା ଯାହା ଯାହା ନାହିଁ ତାହା ପରେ ଆଙ୍କିବ ହେଲା। ହଁ। ଏପଟେ ଯିବା। ପଶୁମାନଙ୍କୁ ତାଙ୍କର ଛାଇ ସହିତ ମିଳାଅ। ଏପଟେ ସବୁ ପଶୁ ରହିଛି, ଏପଟେ ତାଙ୍କ ଛାଇ। ଠିକ ଅଛି। ଯେମିତି ଓଟ, ଓଟର ଛାଇ ହଉଛି ଏଇ ଓଟ, ଏଟା ଛାଇ ଓଟ। ଓଟରୁ ତା ଛାଇକି ଗାର ଦିଆ ହେଇଛି। ସେମିତି ଏଟା କଣ? এটা ଗାଈ। ଗାଈ। ଗାଈର ଛାଇ କୋଉଟା? এইটা ସେଇଟା। ଭେରି ଗୁଡ। ଏଟା କଣ? এটা ଗଧ। ଘୋଡା ଗଧ। ଗଧ ଗଧର ଛାଇ କୋଉଟା? এইটা ଗାର ଟାଣ। ଗା ଗା ଆବା ଟାଣ। ହଁ ତା ତଳେ କୋଉଟା ସେଟା? ମେଣ୍ଢା। ମେଣ୍ଢା ମେଣ୍ଢାକୁ ଗାର ଟାଣ। ଭେରି ଗୁଡ, ଗୁଡ ବୟ। ଶୀଘ୍ର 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 ଶୀଘ୍ର। ଏଠି ଅଛି ଛୁଆ ମା ପାଖକୁ ଯିବା ରାସ୍ତାରେ ଗାର ଟାଣ। ଛୁଆ ମାନେ ତା ମା, ଏମାନେ ମା, ଏମାନେ ତାଙ୍କ ଛୁଆ। ବୁଝିହେଲା? ଇଏ ଛୁଆ ତା ମା ପାଖକୁ ଆଇଲେ କେମିତି ଆସିବ? ଗାର ଟାଣ। ଭେରି ଗୁଡ। ତାପରେ ଏଟା କୁକୁଡା ଛୁଆ, ତା ମା ପାଖକୁ ଆସିବ କେମିତି? ଭେରି ଗୁଡ। ତାପରେ ଏଟା କୁକୁର ଛୁଆ, ତା ମା ପାଖକୁ ଆସିବ କେମିତି? ଭେରି ଗୁଡ। ହେଇଗଲା ନାଇଁ। ଏଠି ଅଛି କଣ? ବିନ୍ଦୁ ଯୋଡ। ଏ ଛବି ଟା କଣ? ଏଟା କାହାର ଛବି? ଏଟା ବିନିର। ବିଲେଇର। ଗୋଟେ କାଗଜ କଲମ ଆଣିକି ରଙ୍ଗ ପେନସିଲ ବିନ୍ଦୁ ଯୋଡିବ, ଗାର ଟାଣିବ, ଗୋଟେ ସୁନ୍ଦର ବିଲେଇ ହେଇଯିବ ହେଲା। ହଁ। ନେକ୍ସଟ। ଯେଉଁଠି ଅଧିକ ଗୋଲ ବୁଲାଅ। ଏପଟେ ଯେଉଁଠି ଅଧିକ ଗୋଲ ବୁଲାଅ। ଏଇଟା କଣ? ଏଟା କୁକୁଡ଼ା ବାଚ୍ଚା। କୁକୁଡା ଛୁଆ। କୁକୁଡ଼ା ଛୁଆ। ହଁ ହିସାବ କଲ। 1 2 3 4 5 6 6ଟା। 6ଟା। ଏପଟେ କେତେଟା ଅଛି? 1 2 3 3ଟା। କୋଉ ପଟେ ଅଧିକା ଅଛି? ଏଇପଟ। ଗୋଲ ବୁଲାଅ। ଗନ୍। ହଁ ତାପରେ କଣ ଅଛି ଏଟା? ଏଟା କୁକୁର। ବିଲେଇ। ବିଲେଇ। ଏପଟେ କେତେଟା ଅଛି? 2ଟା। 2ଟା। ଏପଟେ କେତେଟା ଅଛି? 1 2 3 4 4ଟା। କୋଉ ପଟେ ଅଧିକା ହେଲା? ଏଇପଟ। ଗୋଲ ବୁଲାଅ। ଗନ୍। ହଁ ତାପରେ ଏଟା କଣ? ମାଛ। ଏପଟେ କେତେଟା ଅଛି? 1 2 3 4 5 5ଟା। ଏପଟେ କେତେଟା ଅଛି? 1 2 3 3ଟା। ଏପଟେ 5ଟା, ଏପଟେ 3ଟା। କୋଉ ପଟେ ଅଧିକା ହେଲା? ଏଇପଟ। ଗୋଲ ବୁଲାଅ।
ଭେରି ଗୁଡ। ଏଗୁଡା କଣ? ପାରା। ପାରା। କର ହିସାବ କର। 1 2 3 ତିନିଟା। ଏପଟେ କେତେଟା? 1 2 3 4 5 6 7 ସାତଟା। 7ଟା। ଅଧିକା କୋଉ ପଟେ ଅଛି? ଏଇପଟ। ଗୋଲ ବୁଲାଅ। ବାସ୍ ଭେରି ଗୁଡ। ତାପରେ ଆମେ ଯିବା ପଟା ଚିତ୍ରକୁ ଯୋଡ। ଅଧା ଅଧା ଅଛି, ୟାର ଅଧା ଏପଟେ ଅଧା ଅଛି, ତାକୁ ଗାର ଟଣା ହବ। ହେଲା, ଗାଡ ତଳା ଟଣା ହେଇଯାଇଛି। ହେଇଛି, ଗୋଟେ ଦେଖା ହେଇଛି ତମେ ବୁଝିବା ପାଇଁ। ଏପଟେ କୁକୁର, କୁକୁରର ଅଧା କୋଉଠି? ଏଇଠି। ଗାର ଟାଣ। ଭେରି ଗୁଡ। ତାପରେ ଏଇଟା ବିନି। ବିଲେଇ, ବିଲେଇର ଅଧା କୋଉଠି ଅଛି? ଏଇଠି। ଗାର ଟାଣ। ଭେରି ଗୁଡ। ଏଇଟା କଣ? ଏଟା ଛେଳି। ଛେଳି, ଛେଳିର ଅଧା କୋଉଠି ଅଛି? ଗାର ଟାଣ। ଏଇଠି। ଗାର ଟାଣ। ଭେରି ଗୁଡ। ଏଇଟା କଣ? କୁକୁଡ଼ା। କୁକୁଡାର ଅଧା କୋଉଠି ଅଛି? ଗାର ଟାଣ। ଏଇଠି। ଭେରି ଗୁଡ। ଚାଲ। ଏଠି ଅଛି ଏଇଠି ମେଳ ତଳା। କର। ମେଳ କର ମାନେ ଏଠି ତଳା ଅଛି। ହଁ, ଏପଟେ ଯୋଉ ଫୁଲ ସେପଟେ ସେଇ ଫୁଲ ହେଲେ ମେଳ କରିବ, ଗାର ଟାଣିବ ସିଧା। ସେମିତି ଏପଟେ ଯୋଉ ଫୁଲ ଅଛି, ଏପଟେ ସେମିତି କୋଉଠି ଅଛି ସେଇ ଫୁଲ? ଏଇଟା ହଁ, ଏଇଠି ଅଛି। ଗାର ଟାଣ। ଉଁ, ଭେରି ଗୁଡ। ତାପରେ ଏଇ ଫୁଲ କୋଉଠି ଅଛି? ଏପଟେ। ଏଇଠି ଅଛି। ଗାର ଟାଣ। ହଁ, ଏ ଫୁଲ କୋଉଠି ଅଛି? ଏ ଫୁଲ ଏଇଠି ଅଛି। ଗାର ଟାଣ। ତାପରେ ତଳ ଫୁଲ କୋଉଠି ଅଛି? ଏଇଟା ଏଇଠି ଅଛି। ଗାର ଟାଣ। ଭେରି ଗୁଡ। ଏପଟେ କଣ ଅଛି? ଟିକି ଟିକି କାଗଜରେ ଅଠା ମାରି ଲଗାଅ। ଟିକେ ଟିକେ କାଗଜରେ ଅଠା ମାରିକି ଭିତରେ ଲଗେଇବ। ତାପରେ ଯିବା ବିନ୍ଦୁ ଯୋଡ ଓ ରଙ୍ଗ କର। ଏପଟେ ଯୋଉ ଯୋଉ ଛବି ସବୁ ଅଛି, ବିନ୍ଦୁ ଯୋଡିବ। ରଙ୍ଗ ଯୋଉ ରଙ୍ଗ ଦିଆ ଅଛି ସେଇ ରଙ୍ଗ କରିବ, ରଙ୍ଗ ପେନସିଲରେ। ହେଲା, ଏପଟେ ଅଛି ଅଧିକ ତଳେ ଠିକ ଚିହ୍ନ ଦିଅ, କମ ତଳେ ହାଇପେନ ଚିହ୍ନ ଦିଅ। ହେଲା, ଅଧିକ ଯୋଉଠି ଥିବ ସେଠି ଠିକ ଚିହ୍ନ ଦବ। ଏଇଟା। କମ ତଳେ ଗାର ଦବ ହାଇପେନ। ଠିକ ଅଛି। 1 2 ଦୁଇଟା। ଦୁଇଟା 1 ଆମ୍ବ। 2 3 4 5 ପାଞ୍ଚଟା। ତାହେଲେ ଅଧିକା କୋଉଟା? ଏଇଟା। କୋଉ ଚିହ୍ନ ଦବ? ଏଇ ଚିହ୍ନ। ଠିକ ଚିହ୍ନ। ବାସ୍, ଏଟା କମ, ଯେତେବେଳେ କୋଉଟା ଦବ? ଏଇଟା। ତଳେ ଗାର ଦିଅ, ହାଇପେନ। ବାସ୍, ଭେରି ଗୁଡ। ଏଟା ଏଟା କଣ? ଏଟା କଣ? ଏଟା କଣ? ଗେଣ୍ଡୁ ଫୁଲ। ଗେଣ୍ଡୁ ଫୁଲ। ହିସାବ କର। 1 2 ଦୁଇଟା। ଏପଟେ ଦୁଇଟା, ସେପଟେ 1 2 3 ତିନିଟା। ଅଧିକା କୋଉ ପଟ? ଏଇପଟ। କୋଉ ଚିହ୍ନ ଦବ? ଏଇ ଚିହ୍ନ। ଠିକ ଚିହ୍ନ। ଏପଟେ କୋଉ ଚିହ୍ନ ଦବ? ଏଇ ଚିହ୍ନ। ହାଇପେନ ଚିହ୍ନ ତଳେ। ବାସ୍, ଥାଉ। ଏ ଗାର ବନ୍ଧନୀ ଦିଅ ନାହିଁ, ଏଟା ଦବାକୁ ପଡିବ ନାହିଁ। ହେଲା, ଏଗୁଡା କଣ? ଭେଣ୍ଡି। ଭେଣ୍ଡି। ହିସାବ କର। 1 2 3 4। ଚାରି। 1 2 3 4 ଚାରିଟା। ଏପଟେ କେତେଟା ଅଛି? 1 2 3 1 2 3 4 5 6 6ଟା। 6ଟା। ଅଧିକା କୋଉ ପଟ? ଏଇପଟ। ଚିହ୍ନ ଦିଅ। ଥାଉ। ଏପଟେ ମାଇନସ ଚିହ୍ନ। ଠିକ ଅଛି। ଏଗୁଡା କଣ? ବାଇଗଣ। ବାଇଗଣ। ବାଇଗଣ ଖାଇଛ? ବାଇଗଣ। ବାଇଗଣ ଖାଇଛ? ହଁ, ବାଇଗଣ। ହଁ। କେତେଟା ଅଛି? 1 2 3 ତିନିଟା। 1 2 3 4 5 ପାଞ୍ଚଟା। ଅଧିକା କୋଉ ପଟେ ଅଛି? ଏଇପଟ। ଚିହ୍ନ ଦିଅ, କୋଉ ଚିହ୍ନ? ଠିକ ଚିହ୍ନ। କମ ତଳେ ହାଇପେନ ଚିହ୍ନ। ଭେରି ଗୁଡ। ତାପରେ ଫଳକୁ ରଙ୍ଗ ଦିଅ ଓ ମଞ୍ଜି ସହିତ ମିଳାଅ। ହେଲା, ଫଳକୁ ରଙ୍ଗ ଦିଅ ଏବଂ ମଞ୍ଜି ସହିତ ମିଳାଅ। ରଙ୍ଗ ଆମେ ପରେ ଦବା, ଆଗେ ମଞ୍ଜି ଟା ମିଳେଇବା। ଠିକ ଅଛି।
ଏଇ ଫଳର ମଞ୍ଜି କୋଉଠି? ଏଇ ଫଳଟା ଏଇଠି। ଦିଅ ଚିହ୍ନ ଦିଅ, ମିଳେଇ ଦିଅ ଗାର ଟାଣିକି। ହେଇଗଲା। ଏ ଫଳର ମଞ୍ଜି କୋଉଠି? ଏଇ ଫଳଟା ଏଇଠି ଏଇଠି। ଗାର ଦିଅ। ଏ ଫଳର ମଞ୍ଜି କୋଉଠି? ଏଇଠି। ଗାର ଦିଅ। ତଳ ଫଳର ମଞ୍ଜି କୋଉଠି? ଏଇଟା ଏଇଟାର ମଞ୍ଜି କୋଉଠି? ଏଇଠି। ଏହାର ମଞ୍ଜି କୋଉଠି ଏପଟେ? ଏଇଟା ଏଇଟା। ଏଇଟାର ଗାର ଟାଣ, ଏଇଟା ଗାର ଟାଣ। ଭେରି ଗୁଡ। ଏଟା କଣ?